በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ክርስቶስ ተንሥአ እሙታን በዐቢይ ኃይል ወሥልጣን አሰሮ ለሰይጣን አግዓዞ ለአዳም ሰላም እምይእዜሰ ኮነ ፍሥሐ ወሰላም። ሰላም ለክሙ ክቡራን ኣኃትየ ወኣኃውየ እፎ ሀለውክሙ? ሰላም ንዓኻትኩም ይኹን ክቡራት ኣሕዋተይን ኣሓተይን፣ ከመይ ኣለኹም? እንኳዕ ኣብጽሐነ ወኣብጽሐክሙ ኀበ ልደታ ለእምነ ቅድስት ድንግል ማርያም ዓመታዊ መዘክረ ዕለት። እንኳዕ ኣብጽሐና ኣብጽሐኩም ንናይ ኣዴና ቅድስት ድንግል ማርያም ልደታ ግንቦት 1። እንኳዕ ኣብጽሐነ ወኣብጽሐክሙ ብሂለትየ በእንተ ልደታ ለእምነ ቅድስት ድንግል ማርያም አሐቲ ግጥም በልሳነ ግዕዝ ትሒዝየ መጻእኩ ኀቤክሙ። እንኳዕ ኣብጽሐና ኣብጽሐኩም ንልደታ ማርያም እናበልኩ፣ ከም ፍቓድ ኣምላክ ሓንቲ ሕጽር ዝበለት በእንተ ልደታ መንፈሳዊ ግጥሚ ብልሳነ ግእዝ ሒዘልኩም መጺአ እኒኦኹ። ጀሚረ ክሳብ ዝውድእ ምሳይ ክትጸንሑ ብትሕትና ይምሕጸን። ይእዜ እወስደክሙ ኀበ ግጥሙ። ልደትኪ ልደትነ፣ ልደትኪ ልደትና። አዳም ወሔዋን ቀደምት ፍጥረት እስመ ኢዐቀቡ ትእዛዘ አምላኮሙ ዘነብረት መጽአ ኀቤሆሙ መልዕልተ ሞት ሞት። አንቲ ነበርኪ ዘተውህብክዮሙ ተስፋ ሕይወት። አንቲ ዘነበርኪ ዘተውህብክዮሙ ተስፋ ሕይወት። ኣዳም ሔዋን ናይ ቀደምቲ ፍጥረት ዘይሓለዉ ናይ ኣምላኾም ዝተውሃቦም ትእዛዛት ምስ መጾም ኣብ ልዕሊ ሞት ሞት፣ ንስኺ ነይርክዮም ተስፋ መውጽኢት ሕይወት። ንስኺ ነይርክዮም ተስፋ መውጽኢ ሕይወት። እግዚኣብሔር ኣምላከ ፍትሕ ሰማዔ ዘደቂቁ ዘዚአሁ ጸሎት ወአንብዕ አመ ተመይጠ አዳም ኀቤሁ በንስሐ ተወክፈ ንስሐሁ በምሉአ ትፍሥሕታ ወመጠዎሙ ዘኢየኀልፍ ቃለ ድኅነት እትወለድ እምወለተ ወለትከ ብሂሎት። ወመጠዎሙ ዘኢየኀልፍ ቃለ ድኅነት እትወለድ እምወለተ ወለትከ ብሂሎት። እግዚኣብሔር ኣምላኽ፣ ኣምላኽ ፍትሒ፣ ሰማዒ ናይ ደቁ ንብዓትን ጸሎትን ናብኡ ዝመጽአ። ኣዳም ተመሊሱ ብንስሓ ናብ እግዚኣብሔር ኣምላኹ፣ እግዚኣብሔር እውን ተወከፎ ብሰፊሕ ኢዱ። ሃቦ እውን ናይ ድሕነት ዘይሓልፍ ቃሉ፣ ሃቦ እውን ዘይሓልፍ ናይ ሕይወት ቃሉ። ከመ ይቤ ዳዊት በቃሉ ወጠቢቡ ቅዱስ ሰሎሞን ወልዱ፣ ንዒ ወለትየ ወመርዓትየ ይቤሉ በእንተ ይትፈጸም ቅዱስ ቃሉ። ንዒ ወለትየ ወመርዓትየ ይቤሉ በእንተ ይትፈጸም ቅዱስ ቃሉ። ከምቲ ዳዊት ዝበሎ ኣብቲ መዝሙሩ፣ ከምኡ እውን ቅዱስ ጥበበኛ ሰሎሞን ወዱ፣ ንዒ ጓለይ መርዓተይ እናበሉ፣ ምእንቲ ክፍጸም እቲ ቅዱስ ቃሉ፣ ምእንቲ ክፍጸም እቲ ቅዱስ ቃሉ። ወቅዱሳን ነቢያት ተነበዩ በበጊዜሆሙ ወርእዩ ትንቢት በፍቃደ አምላኮሙ ወተመሰሉ ተምሳሌት በበምሳሌሆሙ ፈኑ ዲበነ ተስፋ ቃልከ እንዘ ይብሉ በምሉአ ልቦሙ ጸለዩ ወሰአሉ። ፈኑ ዲበነ ተስፋ ቃልከ እንዘ ይብሉ በምሉአ ልቦሙ ጸለዩ ወሰአሉ። ከምኡ እውን ቅዱሳን ነቢያት በብጊዜኦም ትንቢታት ተነበዩ፣ ብፍቓድ ኣምላኾም ተመሰሉ እውን ምሳሌታት በብምሳሌኦም ለኣኸልና ተስፋ ቃልካ እናበሉ ንኣምላኾም ብምሉእ ልቦም እውን ጸለዩን ለመኑን። ኢያቄም ወሐና ሰብአ ቤተ ቅዱሳን በሰብሖሙ ዘነበሩ በቅድመ አምላክ ጻድቃን ዘይወከፉ ወዘይሴስዩ ድኩማን ወነዳያን ረከቦሙ ፅርፈተ እምዘነበሩ አብዳን እንበለ ምክንያት አላ እስመ ኢረከቡ ውሉድ። ረከቦሙ ፅርፈተ እምዘነበሩ አብዳን እንበለ ምክንያት አላ እስመ ኢረከቡ ውሉድ። ኢያቄምን ሐና ቅዱሳን ቤተ ሰብ ኣብቲ ሽዑ ዝነበሩ ጻድቃን ኣብ ቅድሚ ኣምላኽ ንድኻታትን ንመሳኪንን እናመገቡ ስራሕ ኣምላኾም ዝገብሩ ነበሩ። ካብ ዘይፈልጡ ዓያሹ ናይ ጊዜኡ ጽርፈትን ውርደትን ይቕበሉ ነበሩ። አምላከ አበው አእማሬ ኅቡኣን ነጸረ ኀሳሮሙ ለእሉ ልብዋን አጽንዐ ልቦሙ ወበሠናያተ ግብሮሙ እስከ ይፈጽም ሐልዮቶሙ ወትንባሌሆሙ። አጽንዐ ልቦሙ ወበሠናያተ ግብሮሙ እስመ ይፈጸም ሐልዮቶሙ ወትንባሌሆሙ። ቅዱስ ሕርያቆስ በቅዳሴ ማርያም ከመ ጸሐፈ በአንክሮ ወበመድምም። ኦ ድንግል አኮ በፍትወተ ደንስ ዘተፀነስኪ አላ በርካቤ ዘበሕግ እምሐና ወኢያቄም ዘተወለድኪ። ኦ ድንግል አኮ በፍትወተ ሥጋ ዘተፀነስኪ አላ በርካቤ ዘበሕግ እምሐና ወኢያቄም ዘተወለድኪ። ወከማሁ ቅዱስ ያሬድ አክሱማዊ ጥዑመ ልሳን በነጐድጓደ ድምፀ ዜማሁ ዘተውህቦ እምአምላከ ቅዱሳን ወደሳ ከመ ዘይቤ ዮም ፍሥሐ ኮነ በእመ ብርሃን አመ ተወልደት ወላዲተ አምላክ መድኅን። ወደሳ ከመ ዘይቤ ዮም ፍሥሐ ኮነ በእመ ብርሃን አመ ተወልደት ወላዲተ አምላክ መድኅን። ልደትኪ ልደትነ ውእቱ እምነ እስመ እምፍኖተ ጌጋ ተመየጥነ እምነደ እሳት በወልድኪ ድኅነ ወብኪ ፍኖተ ገነት ተርኅወ ለነ። እስመ እምፍኖተ ጌጋ ተመየጥነ ወእምነደ እሳት በወልድኪ ድኅነ ወብኪኒ ፍኖተ ገነት ተርኅወ ለነ። ከመ ዘይቤ አባ ጽጌ ድንግል ተአምርኪ ማርያም ተሰብከ በኦሪት አመ ተሰንአወኪ ጳጦስ ምስለ መለኮት ዘርእየኪ ሙሴ ሊቀ ነቢያት ጸልልኒ በአዕጹቅኪ ሐመልማዊት ስከ ኃጢአትየ ያውዒ ጽጌኪ እሳት። ከመ ዘይቤ አባ ጽጌ ድንግል ተአምርኪ ማርያም ተሰብከ በኦሪት አመ ተሰንአወኪ ጳጦስ ምስለ መለኮት ዘርእየኪ ሙሴ ሊቀ ነቢያት ጸልልኒ በአዕጹቅኪ ሐመልማላዊት ስከ ኃጢአትየ ያውዒ ጽጌኪ እሳት። ናዛዚትነ እምኀዛን ወኃይለ ውርዝትነ እምርስዓን በማኅፀንኪ ተጸውረ ብሉየ መዋዕል ሕፃን ኦ ማርያም ተስፋ ለቅቡጻን በጊዜ ጸሎት ወዕጣን ወበጊዜ ቅዱስ ቍርባን ለናዘዞትነ ንዒ ኀበ ዝ መካን። አሜን አሜን። በእንተ ቅዱስ ቃሉ ቅዱስ እግዚአብሔር አምላክነ ስሙ ይሰባሕ ወይትአኰት በኵሉ ፍጥረቱ። እስመ ሰማዕክሙኒ እግዚአብሔር አምላክ ይስማዕክሙ። ክቡራን ኣኃትየ ወኣኃውየ ኵልክሙ በእንተ ዘነበረነ ኵሉ ሠናየ ጊዜነ እግዚአብሔር አምላክነ ስሙ ይሰባሕ ወይትአኰት በኵሉ ፍጥረቱ ካዕበ አሜን። ወከማሁ እንኳዕ አብጽሐነ ወአብጽሐክሙ ኀበ ልደታ ለእምነ ቅድስት ድንግል ማርያም። በበህላዌነ በጸሎታ ይዕቀበነ አምላከ አበዊነ አሜን። ወከማሁ ይዕቀበነ አመ ከመ ዮም በእንተ ናኅልፎ በቤተ ክርስቲያን ኅቡረ እንዘ ንዘምር ወንወድስ ለእምነ ቅድስት ድንግል ማርያም አሜን። ወስብሐት ለእግዚአብሔር ወለወላዲቱ ድንግል ወለመስቀለ ክቡር አሜን። እስመ ሰማዕኩሙኒ እምወጢን እስከ ተፍጻሜት እስቤሐክሙ ለኵልክሙ።